ବାବାକେ 2000 ଫାଇନ ପଡଲା। 2000 ଦିଅ। ହଁ? ଏତେ ଅସୁବିଧା ହେଇଛି, କିଏ ଡାକଲା? ବିଡ଼ି ଦେବେ ବୋଲଛେ, ଫୋନ ପେ କରିଦେବେ ବୋଲଛେ ନା ଆଜ୍ଞା। ନାଇଁ, ନାଇଁ। ଆଗ ଦେବେ ତ। ଦେବେ ଯେ କେସ୍ ହେଲା, ସବୁ ଦି ହାତ ଯୁଡ଼ି କରି ଦେବେ। ନାଇଁ, 2000 ମାଗିବ। ଇ ଗୁଟେ ଚାବି ତ 1000। ମାଗିଦିଅ। ହଁ। ଇକା ତ କା ହୋଇ କୁଚବାହାଲ ଗାଁ। ଗ୍ରାମର ମାଟି ମାତାକେ ଜୁହାର। ଏ ଗ୍ରାମର ଭାଇମାନକେ ମୋର ଜୁହାର। ଏ ଭାବ ଲାଗିଥାଉ ହୋ କରିଛନ୍। ଆର୍ ଗିଲାସେ ଖାଇଲି ଘିଅ। ଗିଲାସେ ଖାଇଲି ଘିଅ, ଗିଲାସେ ଖାଇଲି ଘିଅ, ପିଇବାଟେ। ସେ ଝିଅର ମାକେ ଟିକେ ଡାକ, କାଇଁ ଯେ? କୁଚି କୁଚି ବାଦେ ଫୁଟିଛେ ମଲି, କୁଚି କୁଚି ବାଦେ ଫୁଟିଛେ ମଲି। ରହ, ରହ। ଝିଅର ମା ହେଲେ କାଁ? ମା ଟିକେ ହେଲେ ନାଚବ, ତୁମକେ ଅନୁରୋଧ। ଜୀବନରେ ଏନ୍ତା ମୌକାଟେ ନି ପାଅ, ଆକ୍ସେପ୍ଟ କରବାର ଦିନ। ଲାଜେ ହେବାର ନାଇଁ ନ, ହେଲା। ଇ ଡଙ୍ଗର ତଲେ ରସର କେଲି ଭାଙ୍ଗି ରେ, ଡଙ୍ଗର ତଲେ ରସର କେଲି ଭାଙ୍ଗି ରେ। ଆରେ କୁଚି କୁଚି ବାଦେ ଫୁଟିଛେ ମଲି, କୁଚି କୁଚି ବାଦେ ଫୁଟିଛେ ମଲି। ଗ୍ରାମର ମାଟି ମାତାକେ ଜୁହାର। ଭାବ ଲାଗିଥାଉ ହୋ, କରିଛନ୍ କେତେ ଆଦର। ନାମ ଲାଗିଥାଉ ହୋ, କରିଛନ୍ କେତେ ଆଦର। ଆରେ କୁନ୍ଦିଲା ମୋର କତ ପରି ହୋ, ମୁହଁ ଦିଶୁଛେ ତାଙ୍କରି। ଆରେ କୁନ୍ଦିଲା ମୋର କତ ପରି ହୋ, ବଦନ ଦିଶେ ତାହାରି। ଗୋପପୁରେ ଯେତେ ଗୋପୀ ଅଛନ୍, ସର୍ବେ ଗୋପୀ ଅଛନ୍ ସତେ ଗୋପପୁରେ ଯେତେ। ରାଧା ସବକନୁ ଦିଶେ ସଉକି ହୋ, ଗୋପର ଗୋପୀ ଆସ ଦେଖି। ଏ ବୃଷଭାନୁ ଘରେ ସତେ ରାଧା ହୋଇଛି ହୋ, ଗୋପର ଗୋପୀ ଆସ ଦେଖି। ଆଜ୍ଞା, ନନୀର ନାଁ ଦେଇଛ? କାଁ ନାଁ ଦେଇଛ? କାଁ ଦିନେ ଜନ୍ମ ହେଇଛେ ଜାଣିଛ? ଆମେ ଗୁଟେ ନାଁ ଦେମୁ। 60 ପଦ ଗାଏମୁ। ଓ, ତୁମେ କାଁ ଲାଗବ ତାର? ଇ ଝିଅର କାଁ ଲାଗବ? ଦାଦା ତ 2000 ଦେବ, 2000। ତାପରେ ହଁ, ଯା, ବାହାରି କରି ଆଉଥିବ, ଯାଅ। ସେ, ଆର କଥା, ସେ ତୁମର ବୁଢ଼ୀକେ ବି ଧରିକରି ଆବ, ଯାଅ। ଆଜ୍ଞା, ମନୀଷା ଅଛେ ବାଲା ନା କାହାର? ତାହେଲେ ମ ଅକ୍ଷରରେ ତାର ଜାତକ ପଡ଼ବା। ଇଆଡ଼େ ଆସ। ଇଆଡ଼େ ଆସ ଗୋ। ହେଆଡ଼େ ପୂର୍ବ ଦିଗ। କେନ? ହେଆଡ଼େ ପୂର୍ବ ଦିଗ। ମୁଇଁ ହେଆଡ଼େ ଗାଁ। ଆଜିର ଦିନ ଏହି ଝିଅର ନାମ ମନୀଷା। ଏହି ମନୀଷା ଝିଅକୁ ସେଇ ମା ଦକ୍ଷିଣକାଳୀ, ସେଇ ପାଟଣେଶ୍ୱରୀ, ସେ ସମଲେଶ୍ୱରୀ, ସେଇ ମା ଶିବ ପାର୍ବତୀ ଛତ୍ର ଘୋଡ଼ାଇ ରଖନ୍ତୁ ବଲନ୍ ଏକବାର। ଏହି ଝିଅର ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବଲନ୍ ଏକବାର। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବଲନ୍ ଏକବାର। ପାଠ ଶାଠ ବୁଦ୍ଧି ବିଦ୍ୟାର ପ୍ରଥମ ସ୍ଥାନ ଅଧିକାର କରନ୍ତୁ ବଲନ୍ ଏକବାର। ତାଙ୍କର ମା ବାପାର ମନସ୍କାମନା ପୂର୍ଣ୍ଣ ହଉ ବଲନ୍ ଏକବାର। ତାଙ୍କର ଗୃହରେ ସଦା ସର୍ବଦା କୋଟିଏ ଲକ୍ଷ୍ମୀ ପ୍ରାପ୍ତ ହଉ ବଲନ୍ ଏକବାର। ଏହି ଗ୍ରାମବାସୀଙ୍କର ମଙ୍ଗଳ ହଉ ବଲନ୍ ଏକବାର। ଏହି ସୁଧର୍ମା ସଭାରେ ଯେତେ ଜଣ ଅଛନ୍ତି ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବଲନ୍ ଏକବାର। ଆଉର ବାରେ, ଆଉର ବାରେ, ଆଉର ବାରେ। ପହଲା କାହାକେ ଡାକମା ଗୋ? ଆଇକେ। ମାମୁ ମାଇଁ ତ ପହଲା ଆସିଥିଲେ ପିଲା। ହଁ? କାଁ ହେଲା? ସବକେ ଡାକମୁ। ତାର ଅଜା, ଆଇ, ମଉସା, ମାଉସୀ, ନନା, ମାମୁ ଯେତେ ଅଛନ୍ ସବ୍ ଆଇବେ। ପହଲା ତାର ମାମୁ, ଆଜ୍ଞା, ମାମୁ, ମାମୁ ନି ହେଲେ ଯୋଗ୍ୟ ନୁହେଁ, ମାମୁ ପହଲା। ଏ ଝିଅର ମାମୁ ମାଇଁ ତୁମେ ଆସ। କିଏ? ଏ ଢୁଲିଆ କେନୁ ଆଇଛ? ଯେ ବଜେଇ ବୁଜା ଜାନବେ। ଏ ଝିଅର ମାମୁ ମାଇଁ ତୁମେ ଆସ। ଏ ଝିଅର ମାମୁ ମାଇଁ ତୁମେ ଆସ, ସାନନ୍ଦ ଆର୍ ବଂଶ ଲେମ୍ବାଉ ରସ। ହେନ୍ତା ନି ହୁଏ, ପାଲିଆ ବି ଧରବ, ପାଲିଆ ଟିକେ ଧର ତ କେନ୍ତା ଲାଗବା? ଏ ଝିଅର ମାମୁ ମାଇଁ ତୁମେ ଆସ, କହ, କହ। ଏଟା କେନ୍ତାଟା ଗା? ଏ ଝିଅର ମାମୁ ମାଇଁ ତୁମେ ଆସ, ଆର୍ ବଂଶ ଲେମ୍ବାଉ ରସ। ଏ ଝିଅର ମାମୁ ମାଇଁ ତୁମେ ଆସ, ଆର୍ ବଂଶ ଲେମ୍ବାଉ ରସ। ଓ, କେନ୍ତା କରା ଏବେ? ଆରେ ହରିତା ହୋ, ଆଟେ ଧରି ତ ହୋ, ଆଟେ ଧରି ତ ହୋ, ଆଟେ ଧରି ତ। ତୁମେ କେନ୍ତାଟା? ଆମର ଇ ପାଖରଟା ଯେ କମ୍ ବୁଲୁଛ। ହଏ, ଇ ପାଖରଟା ତ କେତେ ଭୋଟ ଦଉଛନ୍। ଇ ହାତେ ଧରି ତ ଟଙ୍କା 2500, ଆର୍ ବଂଶ ଲେମ୍ବାଉ ରସ। ଝିଅ ମାମୁ ମାଇଁ ତୁମେ ଆସ, ଆର୍ ବଂଶ ଲେମ୍ବାଉ ରସ। ଆଗ ମାଉସୀ। ନା ଗୋ, ତୁଇ କେନ୍ତାଟା ଗୁଟେ? ମା ଗୋ, ଛୁଆକେ ଭୋଟ ଦେ ମାଉସୀ ବୋଲା ନି ଆବାର ଦେଖ ତ। ଟିକେ ଧରେ ସିନା। ନାଇଁ ବୋଲଛେ ଯେ। ବିଲକୁଲ ନାଇଁ ବୋଲଛେ। 10,000 ଟଙ୍କା ଖର୍ଚ୍ଚ କରି ତୁମେ ଭାଞ୍ଜି ଘର ଆସିଅଛ। ଆର୍ 2500 ଟଙ୍କା ଦେବାକେ ତୁମେ କାଏଁ ଯେ ମୁହଁ ଫୁଲାସ? ଝିଅର ମାମୁ ମାଇଁ କେନ୍ତା କରିଛନ୍ ଜାନିଛ? ଆର୍ ତୁମେ କାଏଁ ଯେ ମୁହଁ ଫୁଲାସ, ଏ ଝିଅର ମାମୁ ମାଇଁ ତୁମେ ଆସ, ଭାବୁ ରସ। ତାଙ୍କର ମାମୁଁ ମାଇଁ କାଁ ବୋଲଛନ୍? ହଁ? ହେଲେ ତାଙ୍କର ମାଇଁ ମାନେ କାହିଁ ଗଲେ? ଆଜ୍ଞା, ଆଜ୍ଞା, ସେ ମାଇଁ ମାନକେ ବି ଆନବାର ଟିକେ ନାଚ। ଏନ୍ତା ମଉକାଟେ ଜୀବନରେ ଭାଞ୍ଜିଟା ପାଏମା କା କହ? ହାଁ? ଟୁକେଲ ଗୁଟେ ନୁକ୍ ଦେଲେ ଚଲବା କାଏଁ? ନା କା କହ, ପଲାରୁ ବାବୁ। ଆରେ, ହେତିର୍ ବିହା ନି ହେବାର। ହଁ। ସୟମ୍ବର କରା ପଡ଼ବା। ନାଇଁ, ହେନ୍ତା ହେଲେ ଦିଅ, ଦିଅ, ଦିଅ। ମାଇଁ ମାନେ ନି ଆସନ୍, ଦିଅ। ଦିଅ, ଦିଅ। ଦିଅ, ତାରପରେ ତାର ମଉସା ମାଉସୀକେ ଡାକମୁ। ଘର କରିଅଛ କୁବେର ସମାନ, ତୁମେ ମୋର୍ ଘୁମୁରା ଖେତ। ନାଇଁ ଦେଲେ ନାଇଁ ଦେବ, ମୁହୁଁ ନାଇଁ ଫୁଲାବ, ନାଇଁ ଦେଲେ ନାଇଁ ଦେବ, ମୁହୁଁ ନାଇଁ ଫୁଲାବ। ତୁମର ମନ ନାଇଁ କର ବିରସ, ଆର୍ ମାଉଁସ ଲେଭା ଉରସ। ଓ! ଆଜ୍ଞା ଧରେ ଦେବ ଟଙ୍କା 500, ଆର୍ ମାଉଁସ ଲେଭା ଉରସ। ଏ ପିଲା, ହଁ। ସେ ନନୀର ମାମୁଁ ଦୁଇଟା। ହଁ। ଆଡଜଷ୍ଟ କରବ ଦୁଇ ଜଣକେ। ତୁମେ ତ ଦ୍ରୌପଦୀ ବି ତୁମକେ ନି ପାରେନ ଭଳିଆ ଲାଗଲା। ମା ଗୋ। ହଁ? ସେଟା ଥିଲା ସିନା ପାଞ୍ଚଟା ପତି, ଆମର ଦୁଇଟା ପତି ଗୋ। ଆରେ ଘର କରିଅଛ କୁବେର ସମାନ, ମାଗୁଅଛୁ ତୁମକେ ମୁଇଁ ଗୋ ଆଜ୍ଞା, ମାଗୁଅଛୁ ତୁମକେ ମୁଇଁ। 2000 ଟଙ୍କା ଦେଇଦେଲେ ତୁମେ ଘରକେ ପଲେଇ ଯିମୁ ଆମେ ଗୋ ଆଜ୍ଞା, ଘରକେ ପଲେଇ ଯିମୁ ଆମେ। ନେଇ କର ରୋଷ, ଜଲଦି କରି ଆସ, ଜଲଦି କରି ଆସ, ଜଲଦି କରି ଆସ। କେନ୍ତା ମାଝି ଟିକେ ତୁଇ? ଆମର ଚୁମା ଗୁଟେ ଗୁଟେ ଦେଲା ଫିକତେ କି ନି? ଆର୍ ତୁମେ କାଏଁ ଯେ ମୁହୁଁ ଫୁଲାସ, ଆର୍ ମାଉଁସ ଲେଭା ଉରସ। ଝିଅର ମାମୁଁ ମାମି ତୁମେ ଆସ, ଆର୍ ମାଉଁସ ଲେଭା ଉରସ।